ဒီနေ့စင်ကာပူနိုင်ငံမောဂဝိပဒနာတရားစင်နဲ့လုပ်ငန်းစဉ်ပြန်ပွားရေးအပွဲအတွက်သစ္စာပါရမီဓမ္မရိုက်တာကချီးမိုးပြီးကျင်းပါတယ်73ရက်ဆယ်လ2013ခုတရားနဲ့65ကြိမ်မြောက်တနေ့တာဝိပဿနာတရားစခန်းရဲ့မတည်ပြီးတော့လူတန်းကြတဲ့ဓမ္မဒါနအလူရှင်များကိုအကြောင်းပြုပြီးတော့ဒီကနေ့ကျင်းပါတဲ့ဓမ္မအလူတော်ဘွဲကိုစတင်ပြီးတော့အနန္တကျေတော်ရှင်များစွာဖျားရှင်ကိုရောများကြီးနှင့်တပည့်တော်ဘကဖြစ်တော်မူသောကျေးဇူးတော်ရှင်အကမပိုင်းတမဟုဆရာဘုရားကြီးတို့ရဲ့ညာတော်ကိုယိမ်မှိုက်၍ပဋိစ္စသုံးပါလင်္ကာနှစ်ပုဒ်ဖြစ်တဲ့မူလနှစ်ပြားနဲ့အဝိဇ္ဇာနဲ့တဏှာချင်းခံကြပါတို့ကိုရွတ်ဆိုပြီးတော့စတင်ဖွင့်လှစ်ကြရအောင်မူလနှစ်ပြားတစ္ဆာနာခုဧကုအလဝအင်္ဂါသနပတယကိုမြာနေတောင်ပါအစနယမူလာဝေတုံဝနေကာလတုံးပြာရှင်းရာနစေဣရှိတွေကိုအလဝကြမသိစေအာတိတန္တရာမလောကြောင့်ဒီအဝိဇ္ဇာနေတဏှာရင်ကဥပါဒာကာကြောင့်ယုံနာပေါ်အပင်မမျိုးမျိုးမပင်အမြဲမပြတ်ဆက်စားသည်ဟာကာကြောင့်နာယုံနာယုံကြောင့်ကအဖာဖာဖြစ်ပြန်ဤအလျောပြမတကြစသည်များကထေရှားပြုပြေစေရပါစေအကြောင်းရဲ့ကြောင့်လူနာများစွာတတ္တဝါတို့ဖြစ်လာရမို့မဟုတ်ဟုညာဖြင့်ရှိရမြောင်းတာတို့ကေရပရိစ္ဆာသံဘာချောယပူဇော်နေကြဖြစ်တဲ့မူလနှစ်ပြားဆိုတာThank you.
Kong lai do. Ke atwa nene penatwa si do. Soji ang mula na piaga. Tatwa tisa na kuga tatwa. ဒီပရိစ္ဆာသုံးပါတရားဟာအိကာမရှိတာလားခန္ဓာမှာရှိတာလားအိပရိစ္ဆာသုံးပါတည်ရင်တရားကိုတည်တယ်တဲ့ပရိစ္ဆာသုံးပါမတည်ရင်တရားကိုမတည်ဘူးတဲ့ဒါကြောင့်မလို့လူတွေနေနဲ့တိတ်ပြီးတော့ ပိဋကတုံဘုံနိကေငါရတမခန္ဓာတွေကိုဖြန့်ပြီးတော့လဲလည်လာနိုင်ဖို့မလွယ်ဘူးတာရဲ့သမီးရေးစီးပွားရေးကိစ္စတွေနဲ့လူလောကလူဝန်ဌာနမှာသွားနေကြတဲ့လူပုဂ္ဂိုလ်တွေအတွေ့တဲ့ကြီးရောရှင်မဟုတ်ဘူးသောပြားကြီးကမြတ်စွာဘုရားရဲ့တရားတော်ထဲကလူတွေအတွေ့ကျေးဇူးများမေတရားကိုရွေးချယ်ပြီးတော့ ဥဇာပေကပရိသတ်တော်ဘာအင်္ဂါ၁၂ပါးကိုပဲနှီးမျိုးစုံနဲ့ပိဋကတ်တော်ဘုံနဲ့ကျေငါရဓမ္မခန္ဓာပေါင်း၈တောင်း၄တောင်းတရားတော်တွေထဲကလူအားရာရာကိုဖော်ထုတ်ပြီးတော့သူတော်ကောင်းတို့တသက်လုံးဒီပရိသတ်တော်ဘာတရားတော်မြတ်ကိုအလုံးမြန်မာတက္ကရာဓမ္မတွေကိုအရှင်းဆုံးမြန်မာစကားနဲ့ နားလေအောင်လို့ကျေးဇူးတော်ရှင်မုဂုသောဖျာကြီးဟောပြပြီးတော့မဆုံးမသွားဘူးလားဆုံးမသွားတာလားဆုံးမသွားတော့ကျေးဇူးကမများဘူးလားအေးပရိသတ်သုံးပါတရားဒေသနာဆိုတာတခြားလားအကြောင်းနဲ့အကျိုးဒေသနာလားလောကမှာအကြောင်းကင်းလို့ဖြစ်တယ်ဆိုတာအကြောင်းကြောင့် အကြောင်းကအကြောင်းကယောဂီတို့အကြောင်းကအကျိုးကအကြောင်းကျိုးပေါင်းလိုက်တော့အေးပရိသတ်သုံးပါးတဲ့အကြောင်းနဲ့အကျိုးနဲ့ပေါ်အကြောင်းကြောင့်အကျိုးဖြစ်နေတယ်အဲ့တော့ပရိသတ်သုံးပါးဆိုတာဒီပိတ်ကားတဲမှာရေးထားတဲ့စာကိုပြောတာလားခန္ဓာကိုပြောတာလား စာရေးထားတာကတခြားလားတာတကလားတဘာဝကတဘာဝကဘယ်မှာရှိတော့ပရိစ္ဆာသုံးပါးဆိုတာယောဂီတို့ကဆယ်ဝိုင်းကြီးပိတ်ကားမှာရေးထားတဲ့အဝိုင်းကြီးလို့သွားပြီးတော့မယူနဲ့ပရိစ္ဆာသုံးပါးဆိုတာတခြားပြောတာလားခန္ဓာပြောတာလားယောဂီတို့ခန္ဓာကတခြားလားပရိစ္ဆာသုံးပါးခန္ဓာလား ယောဂီတို့ခန္ဓာပရိစ္ဆာသုံးပါးအကြောင်းခန္ဓာလားအကျိုးခန္ဓာလားကိုယ်ခန္ဓာဘာခန္ဓာမှမတိမှလည်းဆိုရသေးတယ်ဟုတ်လားယောဂီတို့ကအကြောင်းခန္ဓာလားအကျိုးခန္ဓာလားအေးအကျိုးတရားရနေတာကိုတခြားကြောင့်ရတာလားအကြောင်းတွေကြိုးစားကြလို့လားအကြောင်းတွေကြိုးစားကြလို့နော် ဒီကနေ့ဆွမ်းလူကြတယ်မဟုတ်လားအလှူရှင်တွေနည်းနည်းများတယ်ညတော့ဘုန်းကြီးပရိသတ်သုံးပါးကိုဒါနနဲ့စာပြီးတော့နည်းနည်းကျေးဇူးပြုပေးမှာပေါ့နော်ဒီကနေ့လှူရှင်တဲ့အလှူရှင်တွေကဒေါက်တာတွေများပါလားဟုတ်လားဗါတယ်ဒေါက်တာအေးမွန်ဆိုးတဲ့အာရလှူရှင်ဒေါက်တာအောင်လွင်ဖြိုးတဲ့ဒေါက်တာအောင်စိုးထွန်းတဲ့ဟုတ်လားဒေါက်တာ တော်တာတယ်ဟောနောက်တယောက်ကအေးမွန်အေးတက်မွန်တဲ့နောက်တယောက်ကထားမြတ်တွေ့တဲ့ကျော်စင်မင်းတဲ့မာသေးတဲ့မင်းကိုကိုဟင်းတဲ့မြို့တက်စောတဲ့ပြီးတော့နီလာကျော်တဲ့ပြီးတော့ပိုင်ဖြိုးကိုတဲ့ပြီးတော့စီတူမြလင်းတဲ့ပြီးတော့ဒေါက်တာထွန်လန်သိန်းတဲ့ဒေါက်တာ ဝင်းထဲဦးတဲ့ဒေါက်တာယူချိုးတဲ့သူတို့ကတော့အာဟာရလူတန်းကြတယ်။ဘာလူတန်းကြတော့
Now do rabbit, who went sweet. Tom Yayan and Midazu, the Nesuan Ludo. All I doubt Midazugado. Dola Chia and a corner said to the Dima. Who went said Tom Yayan Midazugado Nesuan, Tom Yan Ludo. You don't know you, Tom Yan to Midazuan Nesuan Ludo, Naya Ludo. You don't come out, Lucien. Miba Napsija, the Umanu, Doji, Wendo, Mutaga. Ta Mount Joyce to Midazugale. อ่าอย่าเด้อลูกตาเลยปิ๊ดยอกิจูปู่เย็นอลุชิงกะตลอดชาๆบาบาเอ้อล่ะดิกระเนี่ยเข็นแต่ทาสวีเด้อเข็นบาบาสวีเด้อเย็นจูปู่อลุเตียลูกตาเลยเด้อปิ๊ดตอกเยตันอลุชิงกะเลยตะอู้อุตโตเฮงสวีเด้อมาอีเมนสวีเด้อตามองเฮงคานเด้อตอกเยตันลูกเตียลูกเด้อ ธรรมบูชาอลุก็ไม่รู้เลยอย่าบาเลยพ่อว่าอลุเตียอลุเอาล่ะอคาเมอลุดาบาเนาะลุรู้ရှင်เนี่ย3อย่างล่ะพ่อเอาล่ะเกธรรมบูชาอลุရှင်ก็อู้หมอแห่งสวยเด้ธรรมบูชาอลุเตียเด้ถ้าว่าเจ้าไม่ได้ตะเปลี่ยนตะท่องบลันด้วยเล็จจันเลียก็ดอู้เว้นสวยเด้ดอมะเย็นตะมีเข็นเข็นถุ้ยๆสวย เพ่งแห่งชั้นสวยดูกันนี่พี่ดูดันเด้อลูกชิ้นเด้อเราเนี่ยมาได้ทีนี้แต่อย่างอยู่ดอกสองเลยก็ไต่ตัวชาวท่าเจียพ่อว่าดีมาเป้นายพี่ขานี่ยิ่งจะต้องมีดอกเนี่ยดันไปไว้เป็นแบบนั้นถ้าเด้อบริษัทต้องบัตรยาดูในเสียสับพี่ดูเจสุพี่ไปมาเป้ดีดอกยกิดดูยังขานากับบริษัทต้องบัตรเจ้าขานดาราจูขานดารา เอ้ยเป็นยาตะยูโชเอาล่ะพี่สิกาเลยต้องไหนส่วนไหนบอกว่าเสียงตามนี้ไม่มามาเนี่ยโลกมาเสียดีไหนเนี่ยสุดาแต่ชาเจ้าล่ะอดีตก็เก่าเนี่ยเจ้าเนี่ยกูจูซาเกลูล่ะอดีตก็เก่าเนี่ยเจ้าเนี่ยกูจูซาเกลูพิสูจน์มาเก่าเนี่ย เอ๊ะเด็กก็เก่าเนี่ยเจ้าเดียร์เดียวจูซาเกิดอะไรแต่ชาลาปฏิสานะเอ๊ะไปสู่กามาเก่าเนี่ยจูเดียร์เดียร์เนี่ยยัดดินให้นักการแต่ชาลาตะมุกบาลละเดี๋ยวสัตว์ตัดดูเอ๊ะปกติเราว่ามาไม่ได้ยันเนี่ยจีเห็นแต่ชาลาเจ้าเนี่ยจูเสด็จตัวนี่ละอ๋อเอ็ดามาตีเองงาก็เว้นโชว์ดู โลกมาเป็นยังได้ลมานาจีได้สิวายก้าวลมานาจีได้ยาทุจริตลมานาจีได้มีตาสุดท้ายวันนี้ลมานาจีได้ไม่สิบุระอะไรก้าวเนี่ยเจ้าเดียวสิบุระละมาก้าวเนี่ยเจ้าเดียวสิบุระละมาก้าวเนี่ยเจ้าเดียวสิบุระละมาก้าวเนี่ยเจ้าเดียวสิบุระมาก้าวเนี่ยเจ้าก็สิบุระมาก้าวเนี่ยเจ้าก็ไม่ยามอะไรยามอะไรแต่ยามสกัดก็คือสิบุระก้าวลูกคู่ก้าวมาดี เจ้าอยู่เดียร์เด็ดนายะสู้ยังเจ้าสู้ยังเจ้าเก่ายังอะไรบ้างเก่าอยู่ใจยังไม่เอ๊ะเนี่ยสวัสดีครับมาเก่าเด็ดเดียร์เด็กกูอยู่ใจยังมาเก่าเด็ดอยู่เดียร์เด็กพี่แม่เก่าเด็ดเจ้าเดียร์เด็กกูอยู่ใจยังเก่าเด็ดอยู่เดียร์เด็กพี่แม่อะไรเนี่ยประเดี๋ยวปีจ๊อบริษัทต้องมาจีไรก็ยกิดู เกบริษัทเอาว่ามาอดีตก็จูซาเกเรจูซาเจติโกจีไลโดบ้านเนี่ยเปล่าเลยเต็งคาราบ้านเนี่ยเปล่าหรอยกิโดกูนั่นบะเป็นกว่ามาบอกว่าไม่ยานเลยกูละแต่ชาลาลูกว่าละลูกว่าสุดาเดียวกิโดแต่มุดิติสันเนี่ยก็เปล่าไม่สวยแต่ชาลาลูกว่าละแต่ชาลาลูกว่าละ เกิดดีด้วยยันเนี่ยจีไรด้วยลูกบัวละขันดังงาบาละ
Eh, nyamnya lomna jira, pamnya lomna jira, tamnya lomna jira itu saya wandi engineer de, hola, jang saya de, pinya dade, pinya mada de pukul de, eh, desamnya lomna jira, kamnya lomna jira lah. Nyamnya lomna jira itu pukul terawau, pebla itu desala kana ngapa bela. Eh, kamnya lomna Cidale pelu meyabu, nyamialung ne cidale, macidalu meyabu, kamialung ne le cidaya me, nyamialung ne le cidaya me, dejogi do pungi do buakanaha, di nama pekwa masih. Tersala beresa tungba acu daluala, acu dalua baju dalale soe, besok ba acu dalua, desa boleh do ba desa. Bekala mapsine, cia benapa, baca yang apa? Oh, itu lah yang balik. Wenya naio talaya, pada wirana. Wenya surat shala segelila. Nasura sedate tuajen laje, sajen tauje nam tua la lusha daga yo. Tala yadanaka shaupa nyesi eki na aji na kao aji sya aji ko aji se ke ayana shaupa vye nyesi eji chiye nyesi ma miyendaga pata nama jadaga pata chaungyo bo no jabyano miyembyano lebe khanzare uenariga mapuabu la Kanzara wena polare, pong leito kana wena ba. Parisa dungwa nene suwe si bido piyathare. Ata tau tante ya mulu. Bido mane suwe ta pong le pore. Bido mane chila ye? Pong le pore. Bade zaapwe me. Kamye lungne jime suwe ta chala bukudra wala. Nyamye lungne jime bukudra wala kana ngawa la. Jauh kanda lah, jauh kanda lah, jauh kanda. Mubu aja dah lah, payah pasen belu pita lah, jauh jauh pita lah. Baru jauh zake, baru zake. Tengkar aja zake dek, kama ti ti ne jauh zake dah lah, mati nama leben ne jauh zake dah lah. Awiza sura ti de dek ya lah, mati de dek ya lah. Mati dia dia sudah tua. Tapi demi siwa itu, doa cikwa bodoh mati pula. Doa lupa jado. Oh, doa yang lupa jado tumpu deh. Doa yang lupa jado. Doa lupa jado. Pungtar deh. Doa yang doa lupa jado. Pungtar deh. Doa yang lupa jado. Tumpu deh. Tumpu deh. Kau awis a uzi dia tengkara ko juza do, tercaya mala bawa kena beya mala. Bodo uzi lo, lain mana kau sangla, main mana kau sangla? Oh, main mana kau sang? Ha, main mana kau sang? Sigma usang le, niapa dia pun sigma usang. Lu tu golong mah, lu gak usang. Sigma usang di sini kah sigma bio. Tuabi, segala bema bior. Macam mana ni ama bior ni segu? Hama mai mede wajah usang lai dek ajar o. Kau ni lah. Macam no bu lulu ma kau sang nala lulu mai jila. Desa la wajah la. Wajah usang biro kudo lobian de, palo do. Desa la pongnya bi de karala. Wajah usang bi aku do lobian de. Abangnya bikin cara, awi zau zombie do, ayu bab jema bung yabu dua, tama tha juza biane, ane zabi bikin cara biane mu, jadi ya, bungnya bikin cara, abangnya bikin cara, ane zabi bikin cara biane mu, betul usang lu, jadi lo pungi do, ada tanda boga, macam juza ke mula juga zabi dale. Adi tengkara dong yudega yogi do pungi do juzake da, bet tengkara juzake.
ကိုကျိုးစားခဲ့တဲ့သင်္ခါရကိုတန်စရာမရှိနဲ့အာကုသိုလ်နဲ့ဆိုလဲပဲရောက်သွားမယ်တဲ့ဦးတဲ့ရောက်သွားမယ်ဇန်သမထဟိုအာယူပဇန်ကျိုးစားပြန်လို့လဲပဲရောက်သွားအာယူပပြမဘုံကိုရောက်သွားမယ်အခုအာယူပပြမဘုံလည်းမရောက်အပယ်လည်းမကြဘူးနဲ့လူဘုံရောက်လာဆိုတော့တခြားလာပုံညာပိသင်္ခါရကျိုးစားခဲ့တာလားအတိတ်ကကိုကုသိုလ်လည်းကိုတိဖို့လိုတယ်အတိတ်ကရောက်ပြီးတော့ဘာကုသိုလ်နဲ့ဒီဘဝရောက်လာ တို့တော့အဲ့ဒီပုံညာပိသင်္ခါရဘလူဥဆောင်ခဲ့လူလိမ္မာလာလူမိုက်လားအော်အဲ့ဒီသင်္ခါရသုံးမျိုးအထက်ကပုံညာပိသင်္ခါရကိုလည်းကြိုးစားကြိုးစားခဲ့တဲ့ယောဂီတို့ဘုန်းကြီးတို့မှာပုံညာပိသင္ခါရကြိုးစားပြန်လို့လည်းပဲတခြားလားစိတ်ကဥဆောင်တာလားဥဆောင်တာပါဘယ်သူကဥဆောင်တော့အော်စိတ်ကဥဆောင်ပြီကြိုးစားခဲ့တာပဲကြိုးစားခဲ့တဲ့ခါကျတော့ ဘလူကဥစီလို့ဘာသင်္ခါရကြိုးစားခဲ့ဥစီရပါဘုရားဩအတိတ်ကကြိုးစားခဲ့တာတစ္ဆာဖွဲ့ကြည့်လိုက်ဘာတစ္ဆာဥစီရပါဘုရားသမုဒ္ဒေယဆိုတာချမ်းသာကြောင်းလားဆင်းရဲရောက်ကြောင်းလားဥစီရပါဘုရားတစ္ဆာကဆင်းရဲဖြစ်ကြောင်းအမှန်ဘာနဲ့ပါကြိုးစားခဲ့ ကိုအတိတ်ကကြိုးစားခဲ့တာမှန်ခဲ့တာလားမှားခဲ့တာလားမှားချက်ကကြုံသွားပြီမှားချက်ကမကြုံဘူးလားကြုံသွားတာလားလူဘဝရအောင်ကြိုးစားရမှာလားနိဗ္ဗာန်ရအောင်ကြိုးစားမှာလားမသိခဲ့ပါဘူးအတိတ်ကသိခဲ့လားမသိခဲ့တာလားသိခဲ့ပါဘူးဘယ်လူဖုံးလို့မသိခဲ့ပါဘူးစင်ကူကူမှာအင်မတန်ပရက်ရှာများတဲ့နေရာမှာအလုပ်ရအောင်အလုပ်လုပ်ရအောင်လို့ဟုတ်လား လူလူချင်းချင်းနဲ့ကြိုးစားခဲ့တာကဟောတပည့်တော်မြန်မာမှာဖြစ်ပြီးတော့အခုပဲရောက်နေစင်ကူရောက်နေခန္ဓာပဲနှစ်ပါးသက်တာလားမသက်တာလားနေဝင်မိုးချုံအလုပ်လုပ်ရတယ်ဟုတ်လားမလုပ်ရဘူးလို့လုပ်ရလားမပင်ပန်းဘူးလားပင်ပန်းလားဘာတစ္ဆာဩအဲ့လိုပင်နဲ့ပင်မမယ်ဒုက္ခတစ္ဆာလည်းရမယ် အဲ့ဒါကြီးကိုလိုလိုချင်ရင်နဲ့ကြိုးစားခဲ့တာကမသိအောင်ဖုံးတာကမသိအောင်ဘာနဲ့ပါကြိုးစားခဲ့တပိတိချမင်းနဲ့တခြားလားဘဝခန္ဓာရလာတာလားဟောအတိတ်ကအဝိဇ္ဇာသင်္ခါရကအကျိုးလားအကြောင်းလားအခုပြစ္ဆုတ်ပိုင်းရလာတဲ့ခန္ဓာ၅ပါးကအကျောင်းကတခြားလားပဋိစ္စလားအကျိုးကတခြားလားတမုပ္ပါလားပေါင်းလိုက်တော့ အဲ့လိုအကြောင်းပေါ်မှာညာရှင်းလိုက်တဲ့အခါဘုရားသခင်ဖန်ဆင်းပေးတယ်ဆိုတာဟုတ်ရလားဟုတ်ပါဘူးဟောအဲ့ဒါဆိုအကြောင်းကိုအကြောင်းပေါ်မှာညာရှင်းတော့တန်တရာတွေရှိသွားလားရှိသွားပါဘူးမရှိရောဘူးနော်တန်တရာရှိသေးလားရှိသေးပါဘူးတန်တရာဝိသိကိစ္စတင်းသွားပြီဒီပရိစ္ဆေသုံးပါအကြောင်းပေါ်မှာညာရှင်းလိုက်တာနဲ့ဖန်ဆင်းရင်အကြောင်းဖြစ်လာတာမဟုတ်ဘူးအကြောင်းမှန်တရားကိုကြိုးစားခဲ့လို့ငါတို့ ဘဝခန္ဓာဖြစ်လာတာပဲလို့အကြောင်းကိုညာရှင်းပြီးတော့အကြောင်းကိုနားလည်လိုက်တာနဲ့ဝိသိကိစ္စကိလေသာပါဖြစ်တယ်စင်သွားပြီအကြောင်းမရှိတဲ့အဟေတုကဒိဋ္ဌိဆိုတာလဲစင်သွားပြီကြီးစုံမများဘူးလားနှုတ်မောင်ငါတို့ကိုပဲသာဝရဖျားကဖန်ဆင်းတာဟုတ်လေမလားမသိဘူးအန္လာအရှင်မြတ်ကဖန်ဆင်းတာဟုတ်လေမလားမသိဘူးတန်တရားရှိသေးလားတန်တရားရှိရင်ဘာရှိမလဲ ဝိသိကိစ္စဆိုတာတခြားလားငရဲမျိုးစီလားကိုအเจ้าကိုညာရှင်းသွားပြီအเจ้าမှာညာလင်းသွားပြီဆိုငရဲမျိုးစီဖြစ်တဲ့ဝိသိကိစ္စကမရှိတော့ဘူးမပြုတ်သွားဘူးလားပြုတ်သွားလားဒီအเจ้าတလုံးကိုအเจ้าတလုံးကိုဂါဂနာနာနားမလဲလို့မသိလို့အယူတယ်မှားနေရတာအယူတယ်လွဲနေကြတာဘာကိုမသိလို့ အမလီနေရာကြရတာအကြောင်းကိုသိသွားပြီဆိုလို့ရှိရင်အယူလွဲစရာလဲအယူမမှန်သွားဘူးလားမှန်သွားလားဘယ်အပေါ်မှာညာရှင်းသွားလို့အကြောင်းအကြောင်းကိုယောဂီတို့ဘုန်းကြီးတို့ကတခြားလားအကျိုးဖြစ်နေကြတာလားသမုဒိတ္တိစကံမျက်လုံးနဲ့ကြည့်လိုက်မယ်ဆိုရင်တခြားလားဘဝတယ်လားလူဘဝတယ်ပေါ့နော်ခေညာမျက်လုံးနဲ့ကြည့်လိုက်တော့ ခန္ဓာ၅ပါးတစ္စာဖွဲ့လိုက်တော့ဘာတစ္စာ
Badisa ne pyo e dika badisa o chusa ke lo ku badisa ya ne. Ho a chang ga badisa. Di a chang ga Jesus pyu lo ya la de a chu ga. A chang paw ma nyan shin do ba ki le ta ti. A chu de ya ga le a pyo ta pogo tarawa ba. Nyan ne de ya thain chi lai do pogo le ma twe pogo le ma twe tarawa le ma twe. ယောက်ျားလည်းမတွေ့မိန်းမလည်းမတွေ့ဖောက်ပြန်တာရဲ့တိတာရဲ့ယုတ်ကဖောက်ပြန်တယ်မဟုတ်လားနန္တရားကတိတယ်ယုတ်တရားကဖောက်ပြန်တာရဲ့ယောက်ျားမိမဆိုမျက်စိမှိတ်ပြီးတော့တရားထိုင်ကြည့်တွေ့ရလားမတွေ့ဘူးလားဖောက်ပြန်တာနဲ့တိတာခံစားတာနဲ့တိတာမှတ်သားတာနဲ့တိတာနှိုးဆော်တာနဲ့တိတာဒါတွေပဲတွေ့တာပဲအဲ့ဒါတခြားလားယုံနာလား ရှက်လိုက်တော့ခန္ဓာပဲနော်ပါ။ယောက်ျားမိမှာပုဂ္ဂိုလ်တရားလားတဲ့ဒုက္ခတစ္စာတည်းလား။ဒုက္ခတစ္စာပါဗျာ။အမှန်သိလိုက်တော့ပုဂ္ဂိုလ်တရားဆိုတာမရှိဘူး။အပြော့ပဲပြောနေကြတာ။တကယ်တမ်းရှိတာကယုံနာခန္ဓာပဲရှိတယ်သိလိုက်တော့တခြားလားတက်ကာယတည်းကြီးပြုတ်တာလား။တက်ကာယပါဗျာ။တက်ကာယဆိုတာတက်ကထင်ရှားရှိတော့ကာယကယုံနာအပေါင်း။တကယ်ထင်ရှားရှိတဲ့ယုံနာအပေါင်းပဲရှိတယ်။ အဲ့ဒီပေါ်မှာပုဂ္ဂိုလ်တရားလို့အမြင်လွဲအယူဆွဲမှားနေတာကတခြားလားတိတ်ကြီးလားတက္ကယကဘယ်ရမှာလားဒိဋ္ဌိကိုဘယ်ရမှာလားတက္ကယဆိုတာတခြားလားခန္ဓာ၅ပါးလားတက္ကယသစ္စာဖွဲ့လိုက်တော့ဒိဋ္ဌိကတော့ပညာမရှိတဲ့တရားရှိတဲ့တရားလားမရှိတဲ့တရားလားမရှိတဲ့တရားကိုအရှိထင်နေတယ်ရှိတာကတခြားလားခန္ဓာ၅ပါးဒုက္ခတစ္စာလား အဲ့ဒါအမှန်တန်းသိလိုက်တော့ဘာဒိဋ္ဌိပြုတ်အကြောင်းတရားပေါ်မှာညာရှင်တို့ဘာကိလေသာသိအကျိုးတရားပေါ်မှာညာရှင်တို့ဘာဒိဋ္ဌိပြုတ်အဲ့ဆိုဘဝခန္ဓာရလာတာယောဂီတို့ဘုန်းကြီးတို့တထွေချမ်းသာလားဆင်းရဲလားဆင်းရဲပါဘူးဩနေရထိုင်ရတာချမ်းသာလားဆင်းရဲလားဆင်းရဲပါဘူးအေးယောဂီမျက်စိနဲ့ မြင်လို့ချမ်းသာတယ်ဆိုတာလေအကြာကြီးမဟုတ်ပါဘူးတော်ကြာမျက်စိပူလာတာပဲမျက်စိမပူလာဘူးလားနားထောင်လို့ချမ်းသာဆိုတော့နှစ်ချမ်းနဲ့တနေ့ကုန်ခဏနားထောင်ကြည့်ဘယ်နဲ့ဖြစ်လာတယ်ဟမ်ပူလောင်မလားဘူးလားနှာခေါင်းနဲ့နားလို့ချမ်းသာတော့တနေ့ကုန်ခဏနားကြည့်ချမ်းသာမလားပါးစားနဲ့စားလို့ချမ်းသာလို့တနေ့ကုန်ခဏစားကြည့်ယောဂီကားတိုက်လို့တည်တာထက်တောင် တနေ့ကုန်းစားရင်ကားတိုက်လို့တည်တာထက်တောင်ဆိုးမယ်ဟုတ်လားအဲ့ဒါကြောင့်ကာမဂုဏ်ချမ်းသာတွေဟာကဲယောဂီချမ်းသာအစ်လားဒုက္ခနဲ့တွဲနေတာလားနည်းနည်းလေးများသွားအောင်စားကြည့်နည်းနည်းလေးမြားအောင်စားကြည့်ဘိုက်ကဟုတ်လားကိုယောဂီတို့အစားများလို့ရှိရင်တခြားလားငိုက်ပါလားဘာယောဂီဖြစ်သွားလဲပုတ်တင်ညိုယောဂီဖြစ်သွားမယ်ဟုတ်လားငိုက်လာမှာဟုတ်လား အဲ့ဒါကြောင့်မလို့အစမ်းကလည်းမြားရင်မကောင်းဘူးကာမဂုဏ်ချမ်းသာဆိုတာမြင်လာမမြင်ဘူးလားမြင်ပါဘူးဘာနဲ့တွဲလဲအေးဝိပဿနာတရားကိုအားထုတ်လို့ချမ်းသာတယ်ဇံကိုအားထုတ်လို့ချမ်းသာတယ်နိဗ္ဗာန်ကိုအာယုံပြုလို့ချမ်းသာတာကတော့ဒုက္ခနဲ့တွဲကိုမတွဲဘူးဒုက္ခနဲ့တွဲကိုမတွဲဘူးတဏှေကုံအားထုတ်လို့သူ့မှာချမ်းသာနေတာပဲနေရအားထုတ်လို့ချမ်းသာသုံးရအားထုတ်လို့ချမ်းသာ ဒုက္ခဆိုတာမြူလေးတောင်မှမရှိဘူးမကောင်းဘူးလားကောင်းလားကောင်းပါဘူးကာမဂုဏ်ချမ်းသာနဲ့မဲ့ဖို့ချမ်းသာဘယ်ကအဆင်မြင့်ကာမဂုဏ်ချမ်းသာနဲ့ဇံချမ်းသာဘယ်ကအဆင်မြင့်အေးဒါကြောင့်မလို့ချမ်းသာစစ်ပါပဲတဲ့ဒီတော့အဲ့ဒီချမ်းသာစစ်ရဖို့ရန်အတွက်အတိတ်ကဆူတောင်းပြီးလုပ်ခဲ့တာလားဒုက္ခတစ္စာကိုရချင်လို့ဆူတောင်းပြီးလုပ်ခဲ့တာလား တခြားကိုလုပ်ဝေတာလားကုသိုလ်တွေလားကုသိုလ်တွေပါဘာသင်္ခါရဘသူဥစည်းလို့ဝိညာဉ်လိမ္မာတဲ့ကောင်းဆောင်လားမိုက်မဲတဲ့ကောင်းဆောင်လားတရားအဝိဇ္ဇာဖြစ်เสียသင်္ခါရဖြစ်เสียဝိညာဉ်နဲ့ဆိုတခြားလားကံမြတ်လုံးနဲ့ကြည့်ရင်လူဘဝရလာတာလားမွေးဖွားလာတော့အမေဖြစ်အဖိုးဖွားတွေကလည်း ဩဒုက္ခတစ္စာလေးမွေးလာတယ်လို့သိတာလားမြည်လေးမွေးလာတယ်လို့သိတာလား
Amin mala, amin mala. Aku ya mabe. Aku ale. Mama bula. Adi le, mare. Amin le, mare. Aku le, mare. Amma le, mare. Oh, mama bula mala. Oh, miasa piaga tau piaga doma. Hola. Oh, tete sih, oh, luai biro. Mana jara busur. Piaga tau piaga mama. Mesti bula dia lah. พยายามมาทอบยาเลยกูขนาดกูเลยกูช่างดาลมาเทงูละแต่แกช่างดาวอย่าละขนาดเราเดินไหนเราทันจีช่างดาลเสียละทุกที่บาร์เดทันทายดาเราไม่เข้าดีบุญเนาะเอาละยังยังเลยนะคะเอียกวนเลยเนี่ยเอาละเอากาเลยโอ้แต่ต้องแต่ตาพี่เอาสมุยยาเนี่ยทันจีมุยยาเนี่ยทันจีบูดเอาสู้ดีเลยเอาละทันจ้าลาเลยเลยมาเสียบุญละเสียละ บาติสาเปียวเนี่ยเอ๊ะถ้าจำยอกอยู่ลูกบัวสุราเนี่ยตัวที่เราบอกว่าเป็นเนี่ยสายเป็นเนี่ยสายตัวตัวเลยเป็นในบ้านเนี่ยสายลูกบัวสุราเกี่ยงชันดาลเสียละยาวเดินอะไรก็ชาละในบ้านละยาวเนี่ยอะไรก็ลูกบัวบาติสาเดี๋ยวขันเต็งบีโร่ยิ่งมาเป็นชันดาลเสียสุรามาติจาบุลา ถ้าจะมาดูที่กันเนี่ยลูกจะได้ตั้งใจได้อะไรลูกเชื่อปู่กูเลยฮะเกี่ยวกับวิชาอุจิยามละเนี่ยอุจิยามละเอ้ยกูบอกเลยเดี๋ยวบอกว่าขนาดบาติสาลมีนตัวโอ้ดูบาติสาลมันที่น้าบัวน้าขนาดยายาบาจีส่วนบาติสานี่ลูบอกว่าลูกเชื่อบาติสาบาติสาเลยนี่มาเท่าไหร่เนี่ยน้าบัวยายบาติสายามี เบิกอาสามีสาดีสุดาเพราะว่าอาสาเป็นเพราะว่าตะคุบชิดตาฮะตะชาลาสาดีละอูรากะมัตตาชาดากะบาติสาโดดีตัวกัติสาโมวะกัจจาราลาพยากะพันเซบีราลาบาติสากะพันดีบีตมุริยาติสากะจูติสาละจ้องติสาละ ตมุริยาติสาชีเองบาติสาเบเมตมุริยาติสาดูขันติสาก็ทุลุกไปละบาเซยงวะตมุริยาติสาเซยงวะบาติสาจะทุลุกไปชันดาราดีกว่าทุลุกไปละเซยดาราดีกว่าทุลุกไปละเอ้ดีเซยดามันจะมีอาเบเซยงวะทุบานเนเซย บาดิสันเนี่ยเสียบาดิสันเนี่ยเสียบอกว่าขนาดยาอะไรเงี้ยเนี่ยดาราอูลาดาราโอบีเอ็นนาบีเอ็นมาดีขึ้นชั้นดาราเสียละตัวกากาเลยสีดีเลยแต่คุกุสันไม่สู้ยังอยู่ละสู้ยังเราชั้นดาราไม่สู้ยังอยู่ละเฮ้ยสู้ยังเนาะ พี่เด็กข้าจ้าด้วยสิ่งที่จะอุ้ยบันลาตัดตัดได้แต่ตรงที่จะสวยมีอุปยศิลุมีด้านสุปยศิลุจ้าเปียงโนเลยเบสิ่งที่พ่อพี่ยังมีด้วยอาจารย์เนี่ยเด็กข้ากวยถั่วละเอ็ดถั่วละเด็กข้างูเลยยาละเด็กชาลาปรีเจวาละชาลาละสิ่งเอละกูว่าเลยสิ่งเอเลสิ่งกันเลยยิ่งมีท่านนั้นบูรังมูเลพี่ยาเลอะไรเลยชาลาเดี๋ยวละสิ่งเอเดละ อ๋อเสียจากกูที่สาพยาบาดที่สาพยาเมย์บาดที่สาพยาเมย์เอ้ยดูกันที่สาวบาดที่สาวก็ทุลุกบีตมุริยาที่สาวดีนับตั้งกว่าตะยุกจีเลยแต่น้าอุบาดะแต่มาบัวบัวลูกเจเนตแต่น้าบาดที่สาวบัวดีไม่ยากอย่างสวยแล้วน้ากับบาดที่สาว บัวยาอ๋ออาทุกเด็กกันตรงบ้างกับบาติสาตมุติยาติสาไทยดานับตั้งแต่มาเลยดานาอุบาดากามาบัวที่กูดูกามุยาลูกบัวยาบาลุอีสุดท้ายบ้านในสุดท้ายไม่ยาอย่างสวยแล้วนะก็กายกันเนี่ยเลี้ยวชีเดวิจิกันเนี่ยสกับโยสุเดมโนกันเนี่ย
ด้วยด้วยจังสิสงเปียเจช้าเลยการตรงบ่ติดสาวเพื่ออะไรบ่ติดสาวแล้วตัวลูกบัวสุดดองลุยงกามาบัวพิเศษยาสาธิสุราเดชะละบัวตะคุบพิบีละบัวตะคุบพิสาธิพิเศษยาสระมรณะสระมรณะสระเกี่ยช้างตาลาเสียละบ่ติดสาวยา ดีดุกขะทิสสาบาติสสากะเจสุปิยุดีตมุริยะทิสสาเลบาติสสากะปอกพวาดีดุกขะทิสสาบาติสสาจองยะดีดุกขะทิสสาจองบาติสสายะดีดุกขะทิสสากะนัมมะเลยบาติสสาปอกพวาเมดีตมุริยะทิสสาเนติยิงบาติสสายะเมดุกขะทิสสาเมยะจิงบาติสสาเปตะเม ดีตมุริยะทิสสาเปตะชิงบาติสสามียงจิเมอ๋อดีตมุริยะทิสสาก็เปลุไม่ได้หรอกกูมาจองเก็บไปลงเก็บไปเฮาเหรอล่ะอะไรจองปริศาต้องมาจองอยู่หน้าเลยเจตสุมันมีอะไรล่ะตาเนี่ยก้าวหน้าเลยมาก้าวหน้าเลยอีอะไรเนี่ยปฏิบัติพระองค์ว่าปุ่มเย็นเลยเดี๋ยวพวกพี่อะไรมาบอกนักสวดพี่อะไรเท่ากับพี่พี่เกเรเตีย พระเจ้าชิงกรมยาจีเลดเดอร์คาร์ดงาเด็กนักสวดพระเจ้าชิงกรมยาจีก็ยันโดเรียชาวทาร์ลูซีดงวันจังโดมาเซคุบาลาสุเรคูโรตบาชีเลยยูยูลายยันดาบุกุลาเมสิกันเลยยันดาบุกุลเมสิเนียนาลาเมสิกันเนราลาเอเมสิกันเอาเลยบริวาจูซาเกลูเอโกโกรันจูซาเกล่า ปฏิสานเนี่ยจุดสักเลยเขาบอกเลยว่าตมุริยาเดชะจุดสักเลยไอ้เรื่องนี้ส่วนนี้สอบพิจารณาจีเลยแต่ดอกมาซีรุ่งจังมาจังสองเลยเด็กคนนี้แต่เรื่องตรงวิโดยยันดาเนี่ยสิกเวนเดียยันดาเพื่อนนั้นไม่กลับตัวเลยเสกคู่บาลาเด็กไอ้เรื่องที่ว่าโซโซเอียทลายวิบัตินาเดียอาทุนนับไปเอาละในบางอายุมันอยู่ยังยันดาเนี่ยมาวิบัตินาเดียเนี่ยนี่ละเนาะวิบัตินาเดียเนี่ยนี่เด็กทุกคนมาช้านานเนี่ยละพอ เราบ้านโดนตามว่ากี่เดือนตัดเลยเว้นละมองเห็นดอกบุหลาบจีจุ่มมันยาวบุหลาบเอ้ยถ้าจะเอาตมาดีเลยยาละวิบัตินาเดียอาทุลุเลยเส้นพิลายยกิโดเอ็มดามาช้านตาวาเลยวิบัตินาเดียอาทุกอะไรช้านตาอะไรเว้ยเอาละยกิตมาดีเลยไม่ยาเดือบุเลี้ยงเนี่ยอามะกองเดือบุสุรุจิโนยองดานยาละไก่ตาเคราเนี่ยพัดเดมันเนาะแกดีรอเส้นดามีอังกูโกรายมีเต็มวิโดมาจูซามาละจูซามาละ จูใจอะมาไอ้เดี๋ยวนี้สอบพิจารณาจีกูยันหนูเดียวชอบใจเลยดีกูรู้จีก้าแม่โมโมดาวหลังชอบเด็กค่ะผู้กองนี่กงลุงเน้นตาดาเวเด็กเอเด็กพงศ์ยี่เดียบบอกดีกูรู้จีตัวตัวน่าใส่เก่งแม่เด็กน่าสอบพิจารณาชอบดูพิจารณาเรื่องนี้เดียวเด็กเป็นมาไม่เนี่ยบอกเสียดายดูเอ็ดดี้เสกุบาลามาที่ฮะเมื่อสิการเนี่ยเด็กบอกกูเมื่อสิเมียเนี่ยบอกกูละการเนี่ยบอกกูละ การเนี่ยได้พูดแล้วนั่งชาวเด็กกับมีน้ำมันอยู่ละใส่ปลาลำบ่าวละใส่มาปลาเองผู้กองเนี่ยไม่เป็นไหมการมาเมียวการเมียวก็พิจารณาไม่ได้หูละเอ๋เดี๋ยวชูกาเอาละมีอะไรแล้วมาหูเอาละขณะกูเรามาเสียสารลุชิเองขณะกูเรามาเสียผู้กองเนี่ยเดี๋ยวตัวเองไม่กูว่ามีอะไรแล้วมาหูที่จะตีอะไรแล้วมาหูจะพังวิโรจน์ด้วยวิมาปุ่งแน่นอน เอาละเสียมาต่อเยอะโดยโยกาเรียกว่าละดูภาพพิมพ์เนี่ยเอาละจำภาพวิโรบุบุมันเนี่ยดูดูตีเสือดูได้ใส่เนี่ยกูว่าเสียต่อดาละเดี๋ยวโยกาเปล่าต่อดาละเอ้ยโยกาเปล่าต่อดาไปเอาละไอ้หลุนไหลชาวเนี่ยกูกองเต็นไม่ดูดูบ่เนาะดูดูตะเกียร์ลูกศิษย์ดูตีตัวลูกศิษย์เนี่ยกูว่าดูดูตัดดามาหมดอ่ะกูว่าโยกาเปล่าเสียกูดาไปไอ้ดอกนักสอบพิจารณาจีกา อันนี้เราไม่ไล่เด็กขยันหน่อยเดี๋ยวมันเชื่อว่าบุล่ะที่บอกว่ายันหน้าเลยพี่อาจารย์ใช่ไหมบาลุเมียสิกันอะไรเด็กอันนี้ก็กางหน้าเราเวลาละไม่กางหน้าเราเวลาละอันนี้เสกุบาลามาเที่ยวเราใช่ปะสิ่งที่มาพิเกเรเด็กมาพิเกเราสิ่งที่มาพิเกเรข้าจารอตัวกางหนูแต่ที่ตัวมาอีเดียวเสกุเรบ่สิ่งที่มาเราอีกเสกุเรข้าจารอเมียสิกันเนี่ยเราอุตส่าห์ตัวเมียสิ มีอังกุดาเปรอมีบีบอมีบีสุรอเสกุดาขันเนตกมาเยียบาเลยเมื่อสิมีอะไรเนี่ยอ๋อเมื่อสิมีบีละเมื่อสิมีมันเนี่ยกังตัวอีมันละสุร
你们刚才不免心嘛免不的谁不被人买交的把别的但是你的乱用好了他说免了免比刚才刚才比没免了不要的那谁不我被人了不要的别人谁要问的不理他们那谁不我被人了不要的别人所以说的他的那免心干净的这些我哎那些的快乐看来的些什么样子龙王刚才的时候没事干昂菩萨他的心呢他看了有好了看了他有的毛肚的个蚂蚁呢把大妹妹就看了好了应该这个蚂蚁呢大妹妹看了那这块看了一个没事干了干完了那个有是不是好了他说师父没有了心呢没事干昂楼楼把耶稣娘把耶稣娘了耶稣没有了心啊别来叫我们别来带来了心没事干的我觉得来我们按路现在就讲不话的你还以为的没事干给他而你也感觉讲你不话嘛来把别的话的这样的人没事要把别的来谢谢杨杨辛苦别的先不想没事我 AB 都开了都把 A 的 A 的亚伯伯都把别他的都把这样的人看来杨的 A 的亚伯龙王没有都是我的亚伯也得太难怎样做的一定要我都把你阿土的有一定要把你阿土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 有一定要把你阿土都把你阿土把你阿土把你阿土的都把一定要我都把这也得有一定都把这也得拉拉包面做了这样的一定要把你都把你阿土的都把你阿土的好了台呢一定要不也没得要的一定要找的一定要不现在没有一定要说一定要一定要不如一定要台路被一定好了台路一定要一定要不了没得说有一定要不要的比如说这样的他们的他们的地步台路都一定要做比这样的一定要一定要不办的不会叫我的我告诉你我无限的这样的我无限的风格那种地的呢哈喽台路都爱在抓比瓜的你要好了这个人爱那位都台路好了这就好的好累的好了那么这里他比较好好呢台路要给家了就是台路爱在的你台路都不要紧的好了别那个记得不记得你个记得把路的这家台路这家台路的爱那了你路的毛不能都把这个救下来而是说没心看的卡不路看我们的小王牛来要没有别人就看了都没信我那看都看看表不表没了想要的没当阿妈看的都没信啊都表啊没了阿妈看行不行还有没信看的看来要路看到了行不行我表达台路看到了行不行表的谢谢表的都要么皮肤双看多的看是吧谁路到我行不行这边有没信未来有的班的的班是什么表不出了行不行一路看到了台路看到了不路看了表都把我表表大片先不要我的比如龙王不会来的你比如南美变没了想我的他的那先不要先不要先不要开心都看了你比如龙王先不要我先不要不说了都都送来了黑巴拉没当的那波个好了我被南美的比真心批给比没免息高了我我被南美的比没落也没把出门嘞没免息给有塞门啦第二位给有塞门啦对吧你们是给我们在的亚伯给我们在的姑姑你们是给我们配合的亚伯阿托的好了等你们你们是给包括给你打的神亚伯的皮你们是给包括的包括你们是给送给你打的送好了给你打送了不告诉我了杜老公当时他不忘了你们是给我忘了杜老公的朋友别人不忘东西你们的不没明亚罗的好呀啦既然他共同的偶像就要来不告诉他这当然不好意思白山的亚拉毛布白山没亚维那国际上阿拉哥哈的别的样吧嘞都得把我没事干哦好了别漏给他谁要我的这里家没有了白山的亚马的毛布亚带了没亚布了没被见了我们被打过好了我不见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 
ဝိကျွေးကမခံရဘူးလားခံရလားဩမသိတာကတခြားလားအဝိဇ္ဇာလားဩမသိတာကအဝိဇ္ဇာအဲသူတို့ကမျက်စိကအောင်လို့တော့ဘုံညာပိသင်္ခါရလားအဘုံညာပိသင်္ခါရလားဩအဘုံညာပိသင်္ခါရအဲ့ဒါအပေကြောင်းမှာပေါ့အပေကလွတ်လံပြန်လို့လေအဲ့ဒီအဘုံညာပိသင်္ခါရရဲ့အကျိုးဇင်းနဲ့သင်္ခါရပိစရာဝိညာဏလူဘဝမရပါဘူးလား ရလာတော့အဲ့ဒီအဘုညာပိသင်္ခါရကံရဲ့အရေးကသူ့နောက်ကမလိုက်ပါဘူးလားလိုက်ပါတဲ့အခါသူ့ကိုမနှင်းရှင်မဖြတ်စီဘူးလားနှင်းရှင်ဖြတ်စီတယ်ဒါကြောင့်မြတ်စွာဘုရားကဘာပြောလဲဆိုတော့မနောဘုဗ္ဗင်္ဂမဓမ္မမနောတိဌမနောမယမနတ္တာစေပဒုထေနဘာတိဝါကရောတိဝါတဒောနံဒုက္ခမနွေတိစာယဝအနုဘာယိနိဓမ္မနံခန္ဓာ၄ပါးထဲမှာ ဓမ္မနံခန္ဓာ၄ပါးထဲမှာမနောဘုဗ္ဗင်္ဂမစိတ်ခန္ဓာကဥဆောင်ဖြစ်တယ်နံခန္ဓာဘယ်နှပါရှိ၄ပါးပြောကြည့်အောင်ဝေဒနာခန္ဓာသင်္ညေခန္ဓာသင်္ခါရခန္ဓာဝိညာဉ်ခန္ဓာနံခန္ဓာဘယ်နှပါပြန်ပြောကြည့်အောင်ဝေဒနာခန္ဓာသင်္ညေခန္ဓာသင်္ခါရခန္ဓာ ဝိညာဉ်နဲ့ခန္ဓာဘယ်ခန္ဓာဥစ္စာဝိညာဉ်နဲ့ခန္ဓာစိတ်ကဥဆောင်တယ်ဟုတ်လားဒီဝေဒနာခန္ဓာကလည်းဥဆောင်လို့မရဘူးသင်္ညာခန္ဓာကလည်းဥဆောင်လို့မရဘူးသင်္ခါရခန္ဓာကလည်းဥဆောင်လို့မရဘူးဥဆောင်တာဘာတူလဲဝိညာဉ်ခန္ဓာစိတ်ကဥဆောင်တယ်စိတ်ကဥဆောင်တယ်ကပြင်းပါလို့တဲ့စိတ်နဲ့ဟုတ်လားပြင်းပါလို့တဲ့စိတ်နဲ့ဖြည့်စည်းလို့တဲ့စိတ်နဲ့ဟုတ်လား စေဘာတိဝါတကယ်လို့ပြောမယ်ဆိုရင်စေကရောတိဝါတကယ်လို့ပြုလုပ်မယ်ဆိုရင်တတော်တို့ပျက်စီးစေလို့တဲ့စိတ်ထားနဲ့ပြောဆိုတဲ့အတွက်ပြုလုပ်တဲ့အတွက်ကြောင့်မို့လို့ဒုက္ခဆင်းရဲဆိုတဲ့ဒုက္ခတရားဒီအနွယ်တီးအစဉ်လိုက်မယ်မကောင်းတဲ့စိတ်ထားနဲ့ပြောမယ်မကောင်းတဲ့စိတ်ထားနဲ့ပြင်မှပြုလုပ်မယ်ဆိုရင်ကောင်းတဲ့အကြောင်းတွေလိုက်မလားမကောင်းတဲ့အကြောင်းတွေလိုက်မလား ဒုက္ခအနွယ်တိနောက်ကဒုက္ခတွေလိုက်မယ်ကိမိဝါဘေပုံဘေနီဟုမူကဆက်ကံဝဝါတော်ပဒံတဲ့လဲဆွဲသွားတဲ့လဲဘိန်ရဲ့လဲဆွဲသွားတဲ့နွားရဲ့ဖနောင်းနာကလဲဘိန်တွေကတ်လိုက်သလိုပါပဲဥပမာပေးထားတယ်ဘာကတ်လိုက်သလိုလဲဘိန်နောက်ကနွားချီရခွဲနောက်က နွားချီရခွဲနောက်ကနွားဖနောင်းနာနောက်ကလဲဘိန်ကလိုက်သလိုနွားကတလှမ်းဆွဲလိုက်ရင်လဲဘိန်ကလည်းတလှမ်းလိုက်တယ်နောက်တလှမ်းဆွဲလိုက်ပြန်တော့နောက်တလှမ်းလိုက်တယ်ကဲမလိုက်ဘူးလားလိုက်လားအေးအဲ့ဒါလိုပဲတဲ့ဘဝတိုင်းဘဝတိုင်းယောဂီတို့ဘုန်းကြီးတို့မကောင်းမှုအကုသိုလ်တွေကိုပြုလုပ်ခဲ့မယ်ဆိုရင်မကောင်းတဲ့အကြောင်းတရားတွေကနောက်ကမလိုက်မလာလိုက်မလားဘယ်လိုလိုက်မလဲ နွားချီရနောက်ကလဲဘိန်လိုက်တယ်လို့ပဲနွားချီရတွေကိုဘသူကကြိတ်တုံးလဲဘိန်ကနောက်ကလိုက်ပြီးတော့ကြိတ်တယ်အဲ့ဒီတိုင်းပဲရှင်းသားတို့ငါသားကျော်ကြီးစိတ်ကူပါလာတိမကောင်းမှုအာကုသို့ဆိုတာကိုလုပ်ခဲ့တဲ့အတွက်ကြောင့်မလို့သူ့ရဲ့နောက်ကဟုတ်လားသူ့ရဲ့နောက်ကသူ့ရဲ့သူ့ရဲ့နွားချီရနောက်ကဟုတ်လားသူလုပ်ခဲ့တဲ့အပြည့်တွေဟုတ်လားသူ့ရဲ့ဘဝနွားချီရနောက်ကိုဟုတ်လား ပါလေလဲဘင်းကလိုက်အာကုသို့လဲဘင်းကြီးကသူ့ကိုကြိတ်တာတဲ့ဘယ်လိုကြိတ်လိုက်တော့မျက်စိကွယ်အောင်ကြိတ်လိုက်တယ်အဲ့ဆိုမကောင်းတာနဲ့ကောင်းတာဘယ်ဟာလို့ရမလဲကောင်းတာလို့ရမှာတဲ့ဒါကြောင့်ယောဂီတို့ကောင်းတာလို့ကြတော့မကောင်းတာကိုတော့ရှောင်ရမယ်အဲ့ဆိုတော့ဘာဖြစ်ဖြစ်ဘဝကိုရလာတယ်ဆိုလို့ရှိရင် ဒီယောဂီတို့အာကုသို့ဝွကျွေးတဲ့အကျိုးပေးဖို့ရန်အတွက်လဲအစဉ်တင်မဖြစ်ဘူးလားဖြစ်လားဘဝဖြစ်လာလို့ရှိရင်ယောဂဝေဒနာမျိုးစုံလဲပဲအကျိုးပေးဖို့ရန်အတွက်မဖြစ်ဘူးလားဖြစ်လားဘဝခန္ဓာဟာယောဂမှန်သမျှအလုံးဒုက္ခမှန်သမျှအကျိုးတရားတွေကိုလက်ခံဖို့ရန်အတွက်ဌာနချုပ်ကြီးခန္ဓာဟာဗာလဲယောဂမှန်သမျှ ဟုတ်လားကောင်းကျိုးရောဆိုးကျိုးရောဟုတ်လားကောင်းကျိုးဆိုတာကလည်းဒုက္ခသစ္စာကောင်းကျိုးလူတွေတာမန်ပြောရင်ဒါကောင်းကျိုးပြောတာကောင်းကျိုးရောဆိုးကျိုးရောတာမန်ကောင်းကျိုးရောအိမတန်ဆိုးတဲ့ဆိုးကျိုးရောအားလုံးကိုလက်ခံရပါလေဌာနချုပ်ကြီး
ဒီဘဝခန္ဓာမရှိရင်ကောင်းကျိုးလဲဒုက္ခသစ္စာဆိုတာတာမန်ကောင်းကျိုးလဲပြေဖို့မဖြစ်နိုင်ဘူးဆိုးကျိုးလဲပြေဖို့မဖြစ်နိုင်ဘူးဒုက္ခသစ္စာဖြစ်လို့ရှိရင်ဒုက္ခသစ္စာချိလို့ရှိရင်ကောင်းကျိုးတာမန်ကောင်းကျိုးရောဆိုးကျိုးရောအကုန်လုံးမရောက်လာဘူးလဲရောက်လာတာမျက်စိရှိတော့မျက်စိဝေနာလဲရောက်လာတာပဲနားရှိတော့နားဝေနာလဲနှာခေါင်းရှိတော့နှာခေါင်းဝေနာလဲလျှာရှိတော့လျှာဝေနာလဲ စိတ်ရှိလို့စိတ်ဝေဒနာလဲစိတ်ဝေဒနာလဲမရောက်ဘူးလဲရောက်လာစိတ်ရှိလို့စိတ်ဝေဒနာရောက်လို့ဗါလဲစိတ်တစားဆင်းအောင်ဆိုတာမပေါ်လာဘူးလဲပေါ်လာလားအဲ့တော့ယောဂမျိုးစုံကိုလက်ခံရဌာနယောဂီဆိုတာတခြားလားခန္ဓာလားသစ္စာဖွဲ့လိုက်ပါသစ္စာဒုက္ခဆိုတာဆင်းရဲခြင်းသစ္စာကအမှန်တရားဟန်လို့ဆင်းရတာတကယ်ဆင်းရတာလားဆင်းရဲတာဟောတရားတည်းမယုံရင်တရားထိုင်ကြည့်လိုက် นานๆแล้วขนาดเสร็จได้ทายอยู่ล่ะไปไหนไม่รู้ชั้นตาปะมะล่ะซีนเยปะมะล่ะซีนเยปะเอ้ยทีนี้ตามันปกปู่ก็ไม่ตันมะขันยะขึ้นไปได้ซีนเยไปแล้วสอเตยอาฉิ่งยะเนี่ยยอกีเตยตมาติยะเนี่ยยอกีก็บลาบไปต้องน่ะอีถ่ายเลยตัวอีใหญ่เนี่ยล่ะเว้ยเอ้อเตยอ่ะอฉิ่งยะเนี่ยพี่ป่ะเตยอฉิ่งไม่ได้ผู้สมมุติอ่ะไม่ลีถ่ายอ่ะล่ะหอล่ะทุกข์ยอกไล่ตาဖြစ်จริงหอล่ะทุกข์ยอกไล่ได้ဖြစ်จริง အဲ့ဆိုဒီဘဝခန္ဓာဟာပင်ကိုယ်ကပဲဗာတ္တိစာအဲ့ဆိုတော့ဒီလှူတဲ့တန်းတဲ့ကုသိုလ်မှန်တယ်များလေဒုက္ခတစ္စာဆိုတဲ့ဘဝခန္ဓာရအောင်လှူရမှာလားဒီဘဝခန္ဓာဒုက္ခတစ္စာကိုမလို့ခြင်းညင်းငွေလို့လှူရမှာလားဘဝခန္ဓာကိုဒုက္ခတစ္စာလို့မသိတာကတခြားလားအဝိဇ္ဇာလားသိတာကဝိဇ္ဇာ မသိတာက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 သိတ
ဒီတော့လူတဲ့ပုံညာပိသင်္ခါရကုသိုလ်ကတော့ယောဂီတဲ့တနေ့မှာတခြားကိုကျိုးမိမလားနိဗ္ဗာန်ပဲကျိုးပြီမလားနိဗ္ဗာန်ဆိုတာဒီဒုက္ခချုပ်ငြိမ်းတဲ့နိဗ္ဗာန်ဟုတ်လားဘာချုပ်ငြိမ်းတဲ့နိဗ္ဗာန်အေးဒုက္ခချုပ်ငြိမ်းတဲ့နိဗ္ဗာန်ယူပြီပါပဲကဲဒီတော့အဝိဇ္ဇာဥစည်းတဲ့ပုံညာပိသင်္ခါရကုသိုလ်ကကဲနိဗ္ဗာန်ကိုပြီးမလားဒုက္ခသစ္စာကြီးပြီးမလားဒုက္ခသစ္စာ
quavile, yen to wele, me lu wele, sesoze, adomajarale, himalobu, congena medila, surena medila. But this I yalu canabenaba. Gaydido, canangava, ducantesa, a sipe, dugo, ya on bugin bedaga. ပါသေးစာသမုဒိယသေစာအစစ်ပဲလို့ဒီလိုနားလေသဘောပေါက်လို့ရှိရင်အမှန်ကိုသိတဲ့အတွက်ကြောင့်ဗာလေအဝိဇ္ဇာဘာဖြစ်သွားဝိဇ္ဇာအဝိဇ္ဇာချုပ်လို့ရှိရင်သင်္ခါရလေချုပ်တယ်အဝိဇ္ဇာချုပ်ရင်သင်္ခါရလေသင်္ခါရချုပ်လို့ရှိရင်တနေ့မှာဒုက္ခတစ္ဆာကိုချုပ်ငင်းစေဖို့အတွက်လေမဖြစ်ဘူးလားဖြစ်မှာလားဒီတော့အဝိဇ္ဇာချုပ်ရင်သင်္ခါရချုပ်မယ် သင်္ခါရချုပ်ရင်ခန္ဓာ၅ပါးဒုက္ခသစ္စာလဲချုပ်မယ်ခန္ဓာ၅ပါးဒုက္ခသစ္စာချုပ်ရင်တဏှာဥပါဒံကံဆိုတဲ့ဒီနောက်ထပ်သမုဒိယသစ္စာလဲမလာတော့ဘူးဒီနောက်ထပ်တဏှာဥပါဒံကံသမုဒိယသစ္စာချုပ်ရင်အနာဂတ်မှာဇာတိစရာမရဏဆိုတဲ့ဒုက္ခလဲအဲ့ဆိုဒီပရိစ္ဆေသုံးပါးခန္ဓာတန္တရာလဲစရာရှိသေးလားရှိပါဘူးခန္ဓာတန္တရာဒုက္ခသစ္စာမငြိမ့်ဘူးလားငြိမ့်ပါလားငြိမ့်တာတခြားလားနိ
ဒီကနေ့ဟာနိဗ္ဗာန်ဆန်းတာကိုမျက်မှောက်ပြုတဲ့ကုသိုလ်ဖြစ်ပါရစေလို့ဟုတ်လားဤဇက်ခွဲမရှိလဲလဲဥရရှိပြီးတော့ဘုန်းကတိုင်းပြပြီးတော့ဤဇက်တော်မယ်လိုက်ဆိုပါအရှင်ဖေရဒီပြီးတော်တို့ဒီကံအပေါ်၌ညာဆင့်ပြီးလျင်ဟိုဘေးနာဘေးတေဘေးဟုဆိုတော့
dukkha tantra vasinye ma chupaya chin lupaya se chin acu nga jiwe leye dividaru di tisa parami daya zakha daya chau se nga jen miao setong ye Sela Natang de Setong Ni Nai Sirena Dongdam Jatam Bilayem Tangaro Ashem Yadu Nendagwa Daya Jodo Yogi Dura Sendu E Yogi Dura Sendu Ya Jodo E Tila Gong Tamadi Gong Pinya Gondogo Ayong Yubilayam Kinyo Bilayam Dibira Rodi Momnya Lazwado Ahara Dana Momnya Lazwado Daya Kama Dana Momnya Lazwado Yogi Kyobo Yendana Momya Lazwado Pau Yi Tantana Momya Lazwado Chiang Alu Dhamma Buza Alu Rogo Sirena Dongda Yatambile Shuen Lanzwa Ludang Java Yi Ashimaya Karana Gongdongbani Dagwa Sheba di lagole, Kayu Saudi Javari, Ashimpaya, Ashimpaya do Hoja Ado, Padisa the Moba, Thisa Sai, Diadi the Nagole, Naja Javari, Ashimpaya, Ikamukam, Sidana Pondo Ja. Alondo Kudu Shen Lune Alondo Divira Rodi Ojen Doka Najen Doka Dijen Doka Wajen Doka Mwajen Doka Yen Tu Wai Nilu Wai Senye Doka Abando E Kongya Kanya Choya Nyanya Tenya Pieto Nevan Chanda Diaro Miyako Menya Ponyan Dupshi Nyamau Bibuyaji Paya Ikudo Pogo Yakubo Wa Shiji Boanga Dosajado Miva Bhuva Sayadama Abandu Alagao O Zauna Ikama Zauna Ichawan Zauna Sengabu Jonangango Sao Shao Jado Na Abandu Dagawa Tongze Dagawa Jenli Jagondo Dukita Dukita Tarawa Ananda Dua Ananda Nadiwara Dua Yene Yaku Yu Yu Damya Alondo Dana Dila Bawana Gudo Apo Vagago Yaja Vasi Amya Vedi Nyatwe Tadu Khozeta Idam Pongya Vagam Bhava Tadanam Vasi Ma Kudu Amya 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 Yudamuja
Yura moja bagong lo, tadu, tadu.